हेलो फ्रेंड्स, गुड आफ्टरनून। जे माँ समले बड़ मानक मोर जुहार, सान मानक मोर ढेर सारा स्नेह आउ भल पाइबार। मुई संजू स्वागत करछी आपण मानकु आमर चैनल समलपुरी ब्लॉग बाग फैमिली के। आउ आपण माने केनता अछन, आशा करू छी समस्ते भल से थिबे। आउ ए वीडियो होछे हे गलानो बने दिना द्रु वीडियो ए एटा खट आमे घर के नेबार, तार माने हे बेलर वीडियो ए मुई दिनटा टिके सुन ना करबार। आउ देखुन एटा खटटा थिला आरिघनु, तो घर बनालू बोले जितने नहीं कि आनी करी न रखी नहीं बोले आरिघनु थी बोले रात शुबार असुविधा होता तो से लगे यहाँ नहीं आसीचु। आउ नहीं गला ये सफा टी कर कण कि से जाली जुला लटकी गुण गुणा उड़ीसी बोले से लगे झारी नौन आज्ञा। आउटा नहीं क्या ओजन मशीन थी ओजन हेबार लगे, तो आज्ञा ओजन कर चारे पा ओजन टिके टिके हेलु के अच्छे के कमी छु देखूँ तो टिके बोल कर, तो जेनता थिलु हेनता ही अच्छू समस्ते। आउ दे पहा मैंने तो बिगड़ी थिला बिगड़वाटा जी हेले भी जेनता थिलु हेनता अच्छू। हाँ यहाँ देखूँ इटा नौ छु आज्ञा मुई करी आरी घर के। आरी घर के इटा आनी आलु न, तापर पटा भी आनी आलु। आउप पटार ऊपर कि नहीं टिके टिके छाली सब उकिन जाइए, छाली नहीं क्या तार ऊपर ब्रशटा टिके टिके सब आड़े उकि जाइए, पेन टिके पड़गले फुली जैसी, तो पेन पुना पड़ कर बर्षा बर्षी होकर निका पेन पुना टी पड़ पुड़ा जाइए क्या जी सब उकिन जाइए, तो यहाँ कि सेट करूँ आरी घरे कण आसिक खरा मसे नहीं क्या घर भितर सुई ना हुए, जिते कूलर कि जाना लगाले भी घर भितर सुई ना हुए, तो से लगे नहीं क्या यहाँ बारंडार सुम बोल कर खटके आनी आलू वहीटा नहीं क्या लगामु बोलूँ। आ पूरा पेट एंता चेला एंता चेला पेट जी तार मैंने मुझे पेट नहीं गा छाती चेला सॉरी छाती चेला बहुत ही पूरा छाती चेला, तो मोर छाती हेन्ता के घेलेखा चेसी बोधे कहसन जे यहाँ बुढ़ा मिलता बोल कर नहीं क्या हेन्ता बुढ़ा मिलता बागिर हो गला बोले चेला के टिके बसि पड़ली। आउ कहली आज्ञा उठा उठा लगे लुगा ने माँ तुम बस बन बस बोली, तो यहाँ उठे लगुछे टिके आउ लगे लगुछे यहाँ के लगे लुगा नेमु। आउपर गाधी पाधी कि ना जबार ताली सकाल काम खाली यहाँ टिके सरीछे आउ आनी आमा जो बेलू आउटा आनी आलु आज्ञा जी खेदाड़े टिके, तो से लगे लुगान तुम्हें खेदाड़ जीव आम गाधी गुधा जीमु बोलूँ, तो हेपिनी पिपी आम भी जीमु गाधी बोलछन, तो ताकू कौन थंडा हो गाधी गुधा ना जो बोली। आउ मुई भी तार मैंने ना गाधे गुढ़ा टिके धोमी खाली का कर बेले कि मोर दाँत बुन टिके नहीं क्या फुलीछे दाँत चेवछे, तो दाँत पूरा एन यहाँ गाधी गुधा के देख पल आसलू, तो खाई भी बिल्कुल नहीं हेबार। आप वीडियो देखने जानवे न तार मैंने बिल्कुल भाज नहीं छाँ जी नहीं क्या हेती विभाग भाग्य भी नहीं खे पूरा खाई बिल्कुल खाई, तो तार मैंने गिली हो बाकी कपले नहीं हेबार कल दाँ दे पूरा सीधा से भुजने से डाड़ नहीं क्या ऊपर दाँतर पूरा लास्ट दाँ दे पूरा टिके भी कहला बागिर हो, तो से दाँते जब किसी कण टे ठटे ठुटा हो गले क्या जीवन पूरा पलै गला बागि लगुचे, तो से लगे खाई खुआ ना पार थे, तो हेपी नेपी हेटा कहे माँ के हेलो जी हेन्ता करुच मुँह गाल फुली कहे जे, तो दाँत बुन फुल्ले तो तार मैंने दाँतर बुनटा जिते बड़े फुली जावा गाल तो फुल्ला भलिया दिशा, तो हेपी नेपी देखूँ ना गाधी ना गाधी ओटा मोर साइ खाई बस छा सकाल रांधला भात खाऊ टाड़ू पखाल थंडार लगे मोर दाँत रे बोल कर ना खाएबार टाड़ू पखाल आईटा रांधला पखाल ही खाऊ हेपी नेपी गाधी जी मुझे जे नाई जो घरे गाधब भात खाई मोर सागे आउे पछे बार बजे आड़े गाधब तोर काका हर बोर न कहली बोले, तो सी हाँ कहले दुज आउने के ताक अन्ना लगला दिन नहीं क्या गाधी गुधा बन के हेते ना जीवार टी थंडा थंडा होता ही बोले हेते दिन ना जो गाधी गुधा बोली बोले हाँ बोली। आउ आमर इटा हूँ नास्ता सकाल, तो नास्तार अच्छे भात अच्छे आउप आलुर उल भजा अच्छे आउ आचार पातमटा चिटका अच्छे, तो फ्रेंड्स ठीक अच्छे इन खाई खुआ देसु पर आपण मैं सागे कथा लगमी एंता कर ही खेबार के पड़ूे भूके पूरा भूके होते तेते खेबार्टा देखुब भी देखी देखी करी भूके मरब एंता हेले तो हेन्ता हेसी, तो ठीक अच्छे फ्रेंड्स आपण मैंने देखना आउ एंजय करूँ। हेलो फ्रेंड्स गुड मॉर्निंग, जे माँ समझे बड़ मन को मुझे सारा स्नेह भल पाइबा। मुझे संजू स्वागत कर चैनल समलपुरी ब्लॉग बाग फैमिली के। आपण मैंने कैंता अच्छे आशा कर समस्त भल से थी आम भी भल से अच्छे घर रही सेट रही। आउ सकाल खट थी सीन तो आनी आलु आड़ घूम थी बोले रात नहीं क्या शुभार बहुत असुविधा है बहुत गरम लगे आप देखले भिडियो मान को पूरा मैंने अंधार कहीं पवन टिके भी ना आसे, तो घर भितर भी शुभ ना हुए, तो बर्षा ही लग रहा पूरा सात दिन बर्षा रही लग रहा, तो ना बाहर शुना भी ना पार लाइन थी तो भितर शुभ हेबा लाइन ना बिल्कुल भी शुना हुए
ସେଥିର୍ ଲାଗି ଖଟଟା ସେ ଘରେ ଥିଲା ବୋଲେ ଆଧୁଟା ଆଜ୍ଞା ସାଙ୍ଗେ ଆଉ ତାପରେ ସେ ଛୁଆଣେଠୁ ଆଉ ଗାଧୋଇଗଲି, ଗାଧୋଇ ଗୁଧା କରି ଆସିଲି ଆଉ ତାପରେ ଭାତ ଚାଉଳ ଯୋଡ଼େ ଲଗାଇଦେଲି ଆଉ ଆମେ ଖାଇ ବସିଲୁ ଭାତ। ତାଙ୍କର ବି ମୋ ଦାନ୍ତ ସେ ଆବାର ନେଇ ଯେ ଭୋକା ମରୁଥିଲେ ବି ତାର ମାନେ କି ଜାଣିବୁଟା କାଁ କରବ, ଘରେ ଥେଇ କରି ବି ଦେଖି ଦେଖି ଭୋକା ମରବାର୍କେ ପଡ଼ୁଛେ। ତ କାଣା ହେଇଛି ନା ମୋର ଦାନ୍ତ ଏଇଟା ଭୁଜନୀ ସାଇଡ଼୍ର ଉପର ଦାନ୍ତ ଆପଣମାନେ ଦେଖିପାରୁଛେ ପୁରା ଫୁଲିଛି, ଇନ୍କେ ନେଇକେ ପୁରା ଏତେ ଦରଦ କରୁଛେ ଯେ ନେଇକେ କାନ ମୋର ପୁରା ସବୁ ପୁରା କେନ୍ତା ଲାଗୁଛେ ଚି ହେଉଛେ। ତ ଟିକେ ଛାଡ଼ିଲା ନ ଔଷଧ ଲଗାଇଥିଲି ଯେ ଟିକେ ଛାଡ଼ିଲା ନ ବୋଲେ ଖାଇ ବି ଟିକେ ହେଉଛେ, ନହେଲେ ବିଲକୁଲ ଖାଇ ନ ପାରୁଥିଲି। ଖାନା ଥିବା ଆଗେ ଦେଖୁଥିବ ହେଲେ ପେଟ ଯିଏ କାନ୍ଦି ପକାଉଥିବ ଖାଇମି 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 ବୋଲିକରି ହେଲେ କାଁ କରବ, ମୁଁ ଆଣୁ ଗଲେ ତ ଯେ ପେଟକେ ଯିବା। ତ ସେଥିର୍ଲାଗି ଭୁକିଆ ଭୁକିଆ ତ ନାଇଁ ରହ ଯେ ତାର ମାନେ ପେଟ ଜଲେଇ ଯାଉଥିବା, ଯେତିକି ଖାଇମି ବୋଲୁଥିବ ନିକେ ହେତିକି ଖାଇ ନା ହୁଏ। ତ ହେନ୍ତା ହେସି ମୁହେଁ ଯଦି କିଛି ପ୍ରୋବ୍ଲେମ୍ ବାହାରିଲା ଦାନ୍ତ କି ଜିଭ କି ଗଲା ଚିବୁଥିବା କାହାରିକି ଏନ୍ତା ବୋଲେ ହେନ୍ତା ହେସି ଦାନ୍ତ ବୁନ୍ ଫୁଲିଛେ, ସେଥିର୍ଲାଗି ବୋଲିକରି ବହୁତ କଷ୍ଟ ଭାତ ଜୁଡ଼ି ଖାଇ ହେଉଛେ। ଇ ସାଇଡ଼୍ରେ ଖେଳି ବି ଆପଣମାନେ ଦେଖିପାରୁଥିବେ ଇ ସାଇଡ଼୍ ପୁରା କିଛି ନାହିଁ ଫୁଲା ଫୁଲି, କିନ୍ତୁ ଏ ସାଇଡ଼୍ଟା ଫୁଲିଛେ। ଇ ସାଇଡ଼୍ରେ ଯଦି ଖାଇବ ବୋଲେ ନେଇକି ଏ ସାଇଡ଼୍ରେ ଖାଇଲେ ତ ଗୋଟେ ସାଇଡ଼୍ରେ ତ ଅବା ଚୋବେଇ ନେବ, କିନ୍ତୁ ପୁରା ମୁଁ ଭିତର ସାରା ତ ହେବା ନା ଜାଣେ ଖାଇଲେ ବି ଏ ସାଇଡ଼୍କେ ଟିକେ ପଳେଇ ଆସିଲେ ନିକେ ଏତେ କ'ଣ ବନଉଛେ ଜଲଉଛେ ଚିଉଛେ ଯେ ପୁରା କହି ନାହିଁ। କାନି ପକାଉଛେ ଆଖିର ପାଇଁ ବାହାରି ସେ 4-5 ଦିନ ହେଇଗଲାନ ଚିଆବା ବୋଲେ ବହୁତ କଷ୍ଟ ଏ କ'ଣ କର୍ମା। ତ ଚାଉଳ ଯୋଡ଼େ ଲଗାଇ ଦେଇଛେ ଭାତ ହେଇଯିବାନ, ଭାତକେ ବୋଲେ ନେଇ ଯାଇସି ଆପଣମାନଙ୍କର ସାଙ୍ଗେ ଫେର ସେୟାର କର୍ମି କିଛିଟା। ଆଉ ଠିକ୍ ଅଛେ ରହିଲି, ବାଏ। ଆଉ ହେଇଦିନ ଏଇଟା ରାନ୍ଧି ବାଢ଼ି ସାରିଲି ଆଉ ସମସ୍ତେ ଖାଇ ସାରିଥିଲେ ନ, ମୁଁ ଏକଲା ଖାଇବାର କି ଥିଲି ଭାତ ଯୋଡ଼ି ବାଗି ରହିଛେ। ଆଉ ହେଦିନ କାଣା କାଣା ରାନ୍ଧିଥିଲି ମୋର ସୁର ନାଇଁ ହେବା, ତ ବହୁତ ଦିନ ହେଇଗଲେ ଭିଡ଼ିଓ ନେଇକି ସୁର ନା ହୁଏ କାଣା ରାନ୍ଧିଛା କାଣା ନିଏ। ବ୍ୟସ୍ତ ହେଇଗଲାନ ଗୁରୁବାର ଆଉ ତାରିଖ ହେଇଗଲାନ 27 ମେ ଆଉ ଟାଇମ୍ ଇହାଦି ହେଇଗଲାନ 2:30 ବଜିଗଲାନ। ତ ହେଇଦିନଟା ହେଟା ଆଉ ଖାନାପିନା ସରିଗଲା, ଖାନାପିନା ସରି ସାରିଲା କି ତାପରେ ଏଇଟା ନେଇକେ ଟିକେ ରେଷ୍ଟ ନେଲୁ ମାନେ ଶୋଇଲୁ ଟିକେ। ତ ବର୍ଷା ସରିଲା, ବର୍ଷା ସରିଲା କି ତାପରେ ଖରା କଲା ଯେନ୍ 3 ଦିନ ନିକେ 3-4 ଦିନ ବହୁତ ଖରା କରିଛି, ହେଇ 3-4 ଦିନ ଖରା ଯେ ବହୁତ ଖରାଏ ବୋଲେ ତ ଏଇଟା ବର୍ଷା ଛାଡ଼ିଥିଲା ନ। ଆଉ ତାପରେ ଏଇଟା ଆମେ ତ କିଛି ଖାଇ ନା ପାରୁଥିଲେ, ଭାତ ବି ଖାଇଲି ବେଲା ନିକେ ଦୁଇଟା ଯେତିକି ଆଣିଥିସି ନିକେ ପୁରା ତାର ଦୁଇ ଭାଗର ଭାଗେ ଖାଲି ଖାଇସି କହନ୍ତ ପୁରା ହେନ୍ତା ଖାଇ ହେସି। ନହେଲେ ତ ମୁଇଁ ଭାତ ନାଇଁ ଖାଇଲେ ରହି ନା ପାରେ, ବାକି ଜିନିଷ ପଛେ ନାଇଁ ଖାଏ ମୁଇଁ, ଭାତ ଯୁଡ଼େ ନାଇଁ ଖାଇଲେ ମୁଇଁ ବିଲକୁଲ ବି ରହି ନା ପାରେ। ଆଉ ଏଇଟା ଉପର ବେଲା ଚାହା ତ ବି ନାଇଁ ପିଏ ବେଲେ ଗ୍ଲୁକୋଜ୍ ପେନ୍ରେ ନେଇକେ ବିସ୍କୁଟ 4-5ଟା ପକାଇ ଦେସି ଆଉ ସେଟାକେ ତାର ମାନେ ଗୁଲିକରି ପିଇଦେମି ତ ପିଇଦେମି, ନହେଲେ ହେନ୍ତା ଚମଚରେ ଟିକେ ଟିକେ କରି ଖାଇମି। ତ ହେନ୍ତା ହେନ୍ତା ଯେନ୍ ଇଏ ହେଇଥିଲା ବେଲେ ହେନ୍ତା କରି ଖାଇଲି ଆଉ ଏଇଟା ବିସ୍କୁଟ ଆଉ ଗ୍ଲୁକୋଜ୍ ପେନ୍ ଟିକେ ଖାଉଛେ। ତ ଏଇଟା ଆଜ୍ଞା ଆସିଲେ ତ ଖାଇପାରୁଛେ କେ ବୋଲିକରି ପଚାରିଲି ମୋତେ, ତ ଟିକେ ଟିକେ ଖାଇ ହେଉଛେ ଦରଦ କରୁଛେ ବହୁତ ବେଲେ ଉଷୋ ଉଷା ଟିକେ ବୋଇଲି ମାନେ ଠିକ୍ ଅଛେ ଏଇଟା ଅନେକ ହେମା ବୋଇଲି। ଆଉ ଆଇନ ଦେଲେ ବି ସେଟା ଲବଙ୍ଗ ତେଲ ତ ସେଟା ସେତୁ ରୁଆତୁ ଟିକେ ଦେଇକରି ନିକେ ଯେନ୍ ଦାନ୍ତ ଚେଉଥିବା ସେ ଦାନ୍ତ ନ ଦେଇନେଲେ ନେଇକି ଦରଦ ପୁରା ଇଏ ହେଇଯାଇସି ବୋଲେ ସେନ୍ତା କଲି ଏହା କହୁଛେଁ ପୁରା କାନ୍ଦି ପକାଉଛେ ଆମେ କେନ୍ତା କର୍ବ ଯେ କର ଆମେ ଖାଇପି ନା ପାର ବୋଲି କା ତାହାକୁ ଗୁଗଉଥିଲି ତାଙ୍କ ନ ଟିକେ ଯେମିତି ଯେନ୍ତା କରି ଇଏ କହି ନେଇଥା ମନେ ବଲମା ଯାହାକି ହଉ। ଆଉ ଏଇଟା ଲକଡାଉନ୍ ଚାଲିଛେ କି ନି ବେଲେ ହସ୍ପିଟାଲ ମାନେ ବି ନାଇଁ ଖୁଲ୍ବାର ଆଉ କ୍ଲିନିକ୍ ମାନେ ବି ନାଇଁ ଖୁଲ୍ବାର ବେଲେ ନିକେ ଆଇନ ଦେଲେ ହେଟା ଗଲି ଆଉ ଆଇନ ଦେଲେ ତ ବହୁତ କଷ୍ଟେ। ଆପଣମାନଙ୍କୁ ଯାହାକି ହେଇଥିବା ଆପଣମାନେ ଜାଣିପାରୁଥିବେ ଯେ କେନ୍ତା ଲାଗ୍ସିଟା ଦାନ୍ତ ଚିଆ। ମୁଇଁ ଫାର୍ଷ୍ଟ ଟାଇମ୍ ଏ ମୋର ଦାନ୍ତ ଚିଆବାରଟା ହେନ୍ତା କେବେ ନାଇଁ ଚାହିଁଥାଏ, ଏଇଥର ଯେନ୍ତା ଚିଆଲା ହେଲେ କିନି କିଛି ଗୋଟେ ଚାବି ଚୁବା ହେଇଯାଇଥିବା ବେଲେ କି ବ୍ରଶ ବୃଷା କରୁଥିବ ଟିକେ ଢିସି ଢୁସା ହେଇଯାଇଥିବା ବେଲେ ନେଇକେ ସେଇଟା ଟିକେ ଚିଆସି ଚିଆଲେ ନହେଲେ ଏନ୍ତା ଦାନ୍ତ ଚିଆ ମୋର କେବେ ନାଇଁ ଚାହିଁଥାଏ ପୁରା ଫାର୍ଷ୍ଟ ଟାଇମ୍ ଏ ଜୀବନ। ଆଉ ହେ ଦିନାଦୁ ଭଲ ନାଇଁ ଲାଗ୍ଲା ବେଲେ କିନି ଦିନାଦୁ ବେଲେ ହେ ଦାନ୍ତ ଚିଆବାର ଲାଗି ମୁଇଁ ହେଇଦିନ ଆଉ ଉପର ବେଲା ଆଉ କିଛି ଭିଡ଼ିଓ ସୁଟ୍ ନାଇଁ କରି ଏଇଟା ଡାଇରେକ୍ଟ ଆରେ ଦିନର ନେଇକେ ଉପର ବେଲାର ଭିଡ଼ିଓ ଏ ଆଉ ସୁଇସୁଆକରେ ଉଠିଛୁ ଏଇଟା ଆଉ ତାପରେ ହେପିଣ୍ଡି ମୋତେ ଲିଟି ବାହି ନିଅ ଲିଟି ହେମୁ ବୋଇଲେ ତ ଏଇଟା ଦୁଇଆଡ଼େ ଛୋଟ ଛୋଟ ଲିଟି ଯୁଡ଼େ କରିନେମି। ତ କହିଲେ କି ଆମ ଡ୍ରେସ୍ର କଲର୍ ରବର ଇଏ କର ବୋଇଲେ ବେଲେ ସେ ରବର ଟିକେ ଖୋଜିଲି ଆଉ ଏଇଟା ବାହାର କରାଲି ଆଉ ଦୁଇ ଜଣଙ୍କୁ ଲିଟି ଟିକେ ବାନ୍ଧିନେମି ବୋଇଲି।
ତ ବାଲ୍ କାଟିନୁ କାଟିନୁ ବୋଇଲୁ ବୋଲେ ହେପିନି ପିନା କାଟୁ ବୋଲିକରି ଏତେ ଦିନ ଯାକ ବାଲ୍କେ ରଖିନେଲି ନ ନହେଲେ କାଟିଥିଲେ ଫେର୍ ଡବଲ୍ ଏତେ ହେଇଯାଏ ତାନ ବାଗିର୍ ଲାଗ୍ସି ତ ଲିଟି ବାହିନେମି ଆନ ବାଲ୍ ସୁନ୍ଦର ନାଇଁ ଦିଶେ ନହେଲେ ବାଲ୍ ବେଶୀ ହେଇଗଲେନି କେ ତାଙ୍କର କୁଞ୍ଚକୁଚି ବାଲ୍ ହେଇକିନି ବେଲେ ବେଶୀ ବାଲ୍ ହେଇଗଲେ ସୁନ୍ଦର ନାଇଁ ଦିଶେ ମୁଡ଼ଟା ବଢ଼େଇ ଦିଶି ଆଉ ଦିହେଟା ଛୋଟ ଦିଶି ହେନ୍ତି ତ ସମ୍ପୁରା ଦିହେ ତାଙ୍କର ଛୋଟ ତାମାନେ ପତଲା ପତଲା ଅଛନ୍ ଡେଙ୍ଗା ପଛି ଅଛନ୍ ପତଲା ଅଛନ୍ ବେଲେ ସେଥିରେ ଆନ ଲିଟି ବାହିନେମି ବୋଲି ବେଲେ ଏଇଟା ନିପିକି ଆଗ ଲିଟି କହି ନଉଛେ ତ ସେ ରୋଷେଇଛେ ହେପିଟା ମୋତେ ଆଗ ନା କହି ନେଲ ବୋଲିକରି ତ ଏଇଟାକି ଟିକେ କହି ନେସି ତାପରେ ତତେ ବି ଲିଟି କହି ନେମି ବୋଲି ବେଲେ ହଁ ସିନା ବୋଇଲା ଆଉ ସେ ଟିକେ ମାନିଲା ଆଉ ବାଲ୍ ବଢ଼ିଆ ସେ ପହଞ୍ଚୁଛେ ପଛ ଆଡ଼ଟା ଟିକେ ଟିକେ ନା ପହଞ୍ଚିବାର ନହେଲେ ଆଉ କେତେ ଔଷଧ ଲିଟି ବାହି ନେଲେ କି ବହୁତ ଔଷଧ ହେଇଯାଏସନ୍ ଯେ ଆମର ବାଲ୍ ଟିକେ ଟିକେ ବଢ଼ଲାନ ବୋଲିକରି ଆଉ ନେଇକେ ହେପିନି ବି ଖାଲି ଫୁଣେଇ ହେବାର୍ ଲାଗି ଟିକେ ରେନ୍ କରୁଛନ୍ ଯେ ନେଇକେ କାନେ ନାକେ ଏନ୍ତା ସୁବିଧା ନାଇଁ ହେବାର ଏଇଟା ଲକଡାଉନ୍ର ଲାଗି ନେ ଇଏ କରବାର କେନ୍ତି ଖୋଲିବାର ବେଲେ ସେଥିର୍ଲାଗି ନା ଯିବା ତାହାକୁ କାନେ ନାକେ ଟିକେ ଟିକେ ଫୁଣି ନେଲେ ଯାଇକର ତ ଛୋଟ ଛୋଟ ଅଛନ୍ ଫୁଣି ହେବ ବେଲେ ନେଇ ବଢ଼ିଲେ ଆହୁରି ଚିଆବା ବୋଲଛନ୍ ବୋଲିକି ଠିକ୍ ଅଛି ସିନା ବୋଲଛେ ଆଉ ଏଇଟା ମୁଇଁ ରାପି ନେଉଛେ ଟିକେ ତାକୁ ରାପି ରୂପା ନେସି ଆଉ ଭିଡ଼ିଓ କେମିନ ଏଣ୍ଡ କରମି ଯଦି ଭିଡ଼ିଓ ଭଲ ଲାଗିଲା ବେଲେ ଲାଇକ୍ଟେ କରିବି ଆଉ ଚ୍ୟାନେଲ୍ରେ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବି ତ ଫ୍ରେଣ୍ଡସ୍ ଠିକ୍ ଅଛି ରହିଲି ବାଏ।